ຕີນໄປເບິ່ງໜຶ່ງ ແຕ່ວ່າກະໂຕລົດໄປເບິ່ງໜຶ່ງ ພີ່ນ້ອງເບິ່ງເອົານີ້ ເຫັນບໍ່? ໂອ້ ເມື່ອກີ້ຂ້ອຍຈົນປົບຢ້ານ. ແນວນີ້ກໍມີພີ່ນ້ອງເອີຍເນາະ. ອາໂກ ສະຫວັດດີຄັບ ພີ່ນ້ອງເບິດສູ່ຜູ້ສູ່ຄົນເນາະ. ມື້ນີ້ບ່າວຍອດຈະອອກມາພູດເຖິງເລື່ອງລາວຂອງການນັ່ງລົດເນາະ ຢູ່ທາງຝັ່ງລາວ ແລະກະຄວາມເປັນລະບຽບຂອງທາງຝັ່ງລາວເນາະ ວ່າເປັນຈັ່ງໃດ ຄືທາງຝັ່ງໄທບໍ່. ດຽວມື້ນີ້ບ່າວຍອດຈະມາເລົ່າໃຫ້ຟັງເນາະ. ທີ່ທຸກຄົນເຫັນໄປນັ້ນກໍຄືເປັນລົດເນາະ ທີ່ເປັນລົດໂດຍສານແຫຼະພີ່ນ້ອງ ທີ່ບັນທຸກເນາະ ເກີນຂະໜາດພີ່ນ້ອງ. ຄືປົກກະຕິແລ້ວເນາະ ລົດໂດຍສານເນາະ ກໍຄືຈະມີແຕ່ຜູ້ໂດຍສານທີ່ຢູ່ຂ້າງໃນແມ່ນບໍ່ພີ່ນ້ອງ? ຄືພີ່ນ້ອງເຄີຍໄດ້ເຫັນທາງຝັ່ງໄທເນາະ ກໍຈະມີແຕ່ຜູ້ໂດຍສານທີ່ນັ່ງຢູ່ທາງຝັ່ງໄທເນາະ. ຖ້າຫາກວ່າເຕັມ ກໍຈະມີລາວທີ່ໃຫ້ເຮົາຫ້ອຍເນາະ ຫຼືວ່າໃຫ້ເຮົາແຂນ ໃຫ້ຈັບຫັ້ນ ກໍຄືຈະປະມານນັ້ນເນາະ ຖ້າເຕັມທີ່. ແຕ່ສ່ວນຫຼາຍກໍຈະບໍ່ໄດ້ຄ່ອຍໂຫນເນາະ ຢູ່ໃນປະເທດໄທ ຄືລົດຫຼາຍຄັນນະ ພີ່ນ້ອງເລືອກຂຶ້ນເນາະ. ບາງຄົນກໍເພິ່ນລົງຂຶ້ນລົງຂຶ້ນລົງແບບຊີ້ເນາະ ກໍອາດຈະບໍ່ໄດ້ຫຼາຍ. ແຕ່ຢູ່ທາງບ້ານບ່າວຍອດເນາະ ຫຼັງຈາກທີ່ຂຶ້ນແລ້ວກໍເຕັມ ແລ້ວກໍໄດ້ຢືນແລ້ວເນາະ ພີ່ນ້ອງເນາະ. ແຕ່ສິ່ງສຳຄັນຄືລົດເນາະ ເຈົ້າຂອງລົດຄືເປັນຄົນທີ່ຢາກໄດ້ເນາະ ເປັນຄົນທີ່ໂລບຫັ້ນລະວ່າຊັ້ນຊະ ກໍເລີຍເຮັດແບບນີ້ພີ່ນ້ອງ. ຄືທາງເທິງເນາະ ທາງຫຼັງຄານະພີ່ນ້ອງ ທາງບົນຫຼັງຄາເນາະ ເພິ່ນຈະບັນທຸກເນາະ ບໍ່ວ່າຈະມີເຄື່ອງຫຼາຍໆເນາະ ທີ່ເປັນເຄື່ອງສຳພາລະຂອງຜູ້ໂດຍສານນະພີ່ນ້ອງ ເພິ່ນກໍຈະໃສ່ເທິງເນາະ ເພິ່ນຈະໃສ່ເທິງຂ້າງລົດອີກ. ແລ້ວກໍຈະບາງຄັ້ງກໍອາດຈະມີຈັກກະຍານ ຫຼືວ່າມີຮອດລົດຍົນ ມີຮອດແພະ ຮອດໄກ່ ຢູ່ທາງເທິງລົດນະເນາະ. ອັນເຮົາໄດ້ເຫັນນະ ຄືຖາມວ່າເຫັນຍາກບໍ່ ຫຼືວ່າໄປຫາຢູ່ໃສຈຶ່ງເຫັນ ບ້ານບ່າວຍອດເນາະ ແທບວ່າຈະທຸກຄັນເນາະ ທີ່ຈະໄດ້ເຫັນໃນລັກສະນະນີ້. ແລະຖ້າຫາກວ່າຫຼາຍຄົນກໍ ຄືໄທເຮັດໄດ້ບໍ່ເນາະ ຄົນລາວສົງໄສ. ແນ່ນອນວ່າບໍ່ໄດ້ ຖືກຈັບແນ່ນອນ. ຄືທາງຝັ່ງໄທເນາະ ເພິ່ນຈະມີກົດໝາຍເພິ່ນອອກມາຊັດເຈນພີ່ນ້ອງ ອອກມາຊັດເຈນ ຈະບໍ່ຄືທາງບ້ານບ່າວຍອດເນາະ. ບ້ານບ່າວຍອດນີ້ ບ່າວຍອດເຊື່ອໄດ້ເລີຍວ່າ ແບບນີ້ນີ້ ບໍ່ແມ່ນແຕ່ຂົງເຂດດຽວເນາະ ຊາວບ່າວຍອດນີ້ ບ່າວຍອດ ເວລາບ່າວຍອດຂັບລົດນັ່ງອອກມາທາງຂ້າງນອກ ຈະເຫັນໃນລັກສະນະນີ້ພີ່ນ້ອງ. ບາງທີນະ ສີ່ຫ້າຄັນລົດ ທີ່ເປັນລົດຈັກກະຍານຍົນນີ້ນະພີ່ນ້ອງ ຢູ່ເທິງຫຼັງຄາລົດນະ ຍັງຫຼາຍເນາະ. ແຕ່ຢູ່ທາງຝັ່ງໄທນະພີ່ນ້ອງ ໄມ່ມີເນາະ ໄມ່ມີແບບນີ້ ຖ້າມີໂດນຈັບເນາະ. ນີ້ຄືຢູ່ທາງຝັ່ງໄທ ມັນຈະສະແດງເຫັນວ່າ ກົດໝາຍທີ່ຢູ່ໃນໄທນີ້ເພິ່ນຄວບຄຸມເນາະ ຄວບຄຸມໄດ້ຢ່າງຊັດເຈນ ຄວບຄຸມເປັນຄວາມມີລະບຽບນະພີ່ນ້ອງເນາະ. ຄວບຄຸມແບບວ່າ ເຮົາເບິ່ງແລ້ວກໍ ມັນບໍ່ແປກເລີຍເດ້ພີ່ນ້ອງເນາະ ມັນບໍ່ແປກເລີຍທີ່ຈະ ຄົນຫຼາຍຄົນເນາະ ມາປະເທດໄທ ແລ້ວກໍຊື່ນຊົມປະເທດໄທ ເພາະວ່າຄວາມມີລະບຽບເນາະ ແລ້ວກໍຄວາມເອົາໃຈໃສ່ຂອງເຈົ້າໜ້າທີ່ໄທເນາະພີ່ນ້ອງເນາະ. ແລະມື້ນີ້ເນາະ ຫຼັງຈາກທີ່ເບິ່ງຄລິບນີ້ແລ້ວພີ່ນ້ອງເນາະ ທຸກຄົນໄດ້ເບິ່ງຄລິບນີ້ແລ້ວ ດຽວບ່າວຍອດຈະເອົາຄລິບເນາະ ມາໃຫ້ເບິ່ງອີກພີ່ນ້ອງ. ນັ້ນກໍຄືຄລິບຂອງໄອ້ຜູ້ໂດຍສານເນາະ ນັ່ງລໍເຄື່ອງບິນຢູ່ທີ່ຝັ່ງລາວເນາະ ຢູ່ທີ່ຫຼວງພະບາງ. ດຽວບ່າວຍອດຈະໃຫ້ເບິ່ງອີກ ດຽວໄປຕິດຕາມກັນ. ແລະນັ້ນກໍເປັນຄລິບພີ່ນ້ອງ ເປັນຄລິບທີ່ເພິ່ນນັ່ງເນາະ ກໍອາດຈະໃນເນື້ອຫາເນາະ ເພິ່ນວ່າໄອ້ແອບໍ່ໄດ້ ເພິ່ນກໍເລີຍໂວຍວາຍ. ໃນຄວາມຄິດຂອງບ່າວຍອດນະ ຫຼືວ່າບ່າວຍອດເຫັນພຶດຕິກຳເນາະ ຄືຄົນລາວນີ້ໄປນັ່ງກະໂສກັນຢູ່ແລ້ວເນາະ. ອັນນີ້ກໍຍິ່ງໜັກ ເພາະວ່າບໍ່ມີແອເດ້ພີ່ນ້ອງເນາະ ໃນສະຖານີເຄື່ອງບິນນະ ບໍ່ມີແອເນາະ ບໍ່ຮູ້ວ່າເອົາເງິນໄປໃສ ບໍ່ໄດ້ຕິດແອ ແອເພບໍ່ ແອຫຍັງນີ້ແຫຼະພີ່ນ້ອງ ປະມານນີ້ແຫຼະ. ແຕ່ກໍວ່າ ຖ້າຫາກວ່າຄົນລາວເຈີກັນເນາະພີ່ນ້ອງເນາະ ເພິ່ນກໍຈະໂສເສຍກັນນົວເນຍເນາະ. ບໍ່ແມ່ນແຕ່ນັ້ນເດ້ພີ່ນ້ອງນະ ບໍ່ແມ່ນແຕ່ຄົນລາວເນາະ ຝຣັ່ງເພິ່ນເຫັນຄົນລາວເວົ້າເນາະ ເພິ່ນກໍເວົ້ານຳກັນ ໂສເສຍ ໂສເສຍນົວເນຍຢູ່ ໂອ້ຍ ພີ່ນ້ອງ. ແຕ່ພໍມາເບິ່ງປະເທດໄທ ຈະບໍ່ຄືກັນເດ້ພີ່ນ້ອງເນາະ ຈະບໍ່ຄືກັນ ຄືຈະເປັນຄວາມທີ່ມີລະບຽບເນາະພີ່ນ້ອງເນາະ. ຄວາມເປັນເອກະລັກຂອງຄວາມເປັນໄທນະ ຄືຄວາມມີລະບຽບ ແລະ ຄວາມເອົາໃຈໃສ່. ຄືຈັ່ງຄົນໄທເນາະ ສິ່ງເລັກໆນ້ອຍໆນີ້ເພິ່ນກໍຈະບໍ່ໄດ້ຖິ້ມເດ້ ເພິ່ນບໍ່ໄດ້ຖິ້ມສິ່ງທີ່ແບບວ່າ ປົກກະຕິທີ່ເຮົາເຄີຍເຫັນຢູ່ບ້ານເຮົາ ຄືວ່າບ່າວຍອດຂຶ້ນລົດນະ ຢູ່ລົດຕະຫຼາດບ້ານບ່າວຍອດນີ້ ເຈົ້າຢູ່ບ້ານໃດ ມາແຕ່ໃສເນາະ ເຈົ້າຊິໄປໃສ ໂອ້ ເນາະ ໄປນີ້ເດີ ໄປຫັ້ນເດີ ສະດວກສະບາຍ ໄປນີ້ໄປຊື້ກິນອາຫານນັ້ນ ໝ່ອງນັ້ນແຊບ ໝ່ອງນີ້ແຊບ ຂ້ອຍເຮັດງານຢູ່ໝ່ອງຫັ້ນ ໄປເຮັດງານທຳງານຢູ່ຫັ້ນ ຄືບ່າວຍອດໄດ້ຟັງມັນປະມານນີ້. ແຕ່ພໍຂຶ້ນລົດເນາະ ຢູ່ທາງຝັ່ງປະເທດໄທພີ່ນ້ອງ ຂຶ້ນລົດເມກໍຕາມເນາະ ຂຶ້ນລົດເມ ນັ່ງຢູ່ ຂຶ້ນມານຳກັນ ໄມ່ມີເນາະພີ່ນ້ອງເນາະ ຈະໄມ່ມີສຽງຄຸຍ ເຂົາຈະໄມ່ຄຸຍກັນ. ພໍລົງຈາກລົດເທົ່ານັ້ນແຫຼະ ເຂົາຈຶ່ງຈະຄຸຍກັນ ວ່າບັນຫານີ້ມາຍັງໄງ ພູດຍັງໄງເນາະ. ນີ້ຄືຄົນໄທ. ແຕ່ຖ້າຫາກວ່າຂຶ້ນລົດເນາະ ສາທາລະນະ ຫຼືວ່າຂຶ້ນລົດຫຼາຍໆຄົນແບບນີ້ ເພິ່ນຈະບໍ່ພູດເນາະ. ນັ້ນຄືຄວາມມີລະບຽບເນາະ ຄວາມມີມາລະຍາດ. ຄືຈັ່ງໄດ້ເຫັນໄດ້ສຳຜັດນີ້ ບ່າວຍອດກໍນຳມາເວົ້າໄດ້ວ່າ ຂຶ້ນລົດຢູ່ໃນປະເທດໄທ ເຂົາຈະໄມ່ຄຸຍກັນນະ ເຂົາຈະໄມ່ພູດນະ. ນີ້ຄືກົດລະບຽບເນາະ ທີ່ກົດໝາຍໄທ ທີ່ປະເທດໄທເຂົາວາງອອກຊັດເຈນ ເຂົາຈະໄມ່ພູດເນາະ ໄມ່ຄຸຍ ໄມ່ໃຊ່ເປັນໃບ້ນະ ຄືພູດຄຸຍໄດ້ປົກກະຕິ ແຕ່ວ່າເຂົາຈະເນັ້ນຄຸນສົມບັດ ເນັ້ນລະບຽບ. ນີ້ຄືປະເທດໄທເນາະ ກໍເປັນອີກໜຶ່ງເລື່ອງລາວນະ ທີ່ບ່າວຍອດເນາະ ຢາກນຳສະເໜີ ແລ້ວກະ FC ທາງຝັ່ງໄທເພິ່ນກໍວ່າ ເປັນແນວໃດຂຶ້ນລົດຢູ່ທາງຝັ່ງລາວເນາະ ມີລະບຽບບໍ່ເນາະ ພູດຄຸຍກັນບໍ່? ບ່າວຍອດຈະມາເວົ້າເລື່ອງນີ້ແລ້ວເນາະ ແຕ່ວ່າບ່າວຍອດບໍ່ໄດ້ມີໂອກາດທີ່ຈະໄປຖ່າຍທາງຝັ່ງລາວວ່າ ເປັນຈັ່ງໃດເນາະ. ບ່າວຍອດກໍຢູ່ໄທ ບ່າວຍອດກໍຣີວິວສິ່ງສວຍງາມ ຣີວິວປະເທດໄທວ່າເປັນແນວໃດເນາະ ທີ່ໄປທີ່ມາເປັນແນວໃດ ບ່າວຍອດກະຣີວິວຕົງໆເນາະພີ່ນ້ອງເນາະ. ຄືດີ ເຮົາກໍວ່າດີ ເພາະວ່າເຮົາເຫັນສິ່ງດີໆເດ້ພີ່ນ້ອງ. ມັນກໍບໍ່ແປກທີ່ບ່າວຍອດຈະເວົ້າໄດ້ຖືກຕ້ອງເນາະ ຫຼືວ່າບ່າວຍອດນຳສະເໜີທຸກເລື່ອງທຸກລາວເນາະ. ຄືຈັ່ງບ່າວຍອດໄດ້ສຳຜັດຢູ່ບ້ານເກີດບ່າວຍອດ ກະຖາມວ່າມີບໍ່ໝ່ອງເປັນລະບຽບ? ມີ ກະມີໜ້ອຍເນາະ ແຕ່ສ່ວນຫຼາຍໜຶ່ງໃນຫັ້ນກໍຄືວ່າສ່ວນຫຼາຍກໍຄືປະມານ 90 ເປີເຊັນ ກໍຄືຄົນລາວເຈີກັນຈະພູດຄຸຍກັນ ທັກທາຍກັນ ແຕ່ວ່າຄົນໄທນີ້ ໂນ ເນາະ. ສະເພາະໃນລົດນະ ຄົນໄທເພິ່ນກໍນິໄສດີ ຖ້າມັນຈື່ກັນເພິ່ນກໍທັກທາຍຢູ່ໃນຫ້າງຢູ່ໃນຫຍັງພີ່ນ້ອງ ແຕ່ວ່າຂຶ້ນລົດເຂົາຈະໄມ່ພູດເລີຍເນາະ ຄືຈະມີຄວາມເປັນລະບຽບເນາະ. ຖ້າວ່າລໍລົດກໍຕໍ່ແຖວລຽນຄິວກັນເປັນລະບຽບ ຖ້າໄມ່ລຽນຄິວຄຸນອອກໄປ ໄມ່ຕ້ອງຂຶ້ນມາເນາະ. ນີ້ຄືຢູ່ປະເທດໄທ ກໍເປັນຄວາມລະບຽບເນາະ ຄວາມເປັນລະບຽບ. ຖ້າຫາກວ່າບ່າວຍອດນີ້ບໍ່ໄດ້ເຫັນກັບຕາຢູ່ໃນປະເທດໄທ ບ່າວຍອດກໍບໍ່ເຊື່ອນະ ແຕ່ພໍທີນີ້ຄືບ່າວຍອດໄດ້ສຳຜັດເນາະ ໄດ້ສຳຜັດຢູ່ໃນປະເທດໄທ ກະເຫັນຄວາມຈິງວ່າ ຄົນໄທເພິ່ນເປັນອັນນີ້ເດ້ເນາະ ໃນລັກສະນະຄືແບບວ່າ ການພູດ ການຄຸຍ ຫຼືວ່າການຈາເນາະ ແລະ ຫາກຄວາມເປັນລະບຽບຕ້ອງຍົກໃຫ້ປະເທດໄທພີ່ນ້ອງ. ກະສຳລັບຄລິບນີ້ເນາະ ຜູ້ໃດທີ່ເຂົ້າເບິ່ງແລ້ວກໍຢ່າລືມຝາກກົດແຊ ກົດໄລ ກົດຕິດຕາມ ເພື່ອເປັນກຳລັງໃຈໃຫ້ບ່າວຍອດແຮງງານລາວ Channel ແດ່ເນາະພີ່ນ້ອງເນາະ. ສຳລັບຄລິບນີ້ບ່າວຍອດຊິຂໍລາພີ່ລານ້ອງໄປກ່ອນ. ສະຫວັດດີຄັບ.